ଦେଖ, ଏଟା ଦେଶୀ କୁକୁଡ଼ା ମରାମରି ଚାଲିଛେ। ଏଟା ନାଇଁ, ଦେଶୀ ଝୋଳ ହେବା ଟିକେ ପୁରୀ ସାଙ୍ଗେ। इतनी खुशी, इतनी खुशी मुझे आज तक। ଦେଖ, ଏଟା ଦେଶୀ ମାଂସ ରନ୍ଧା ହେବା, ଯେନ୍ଟା କି ରେଡି ହେଇ ସାରଲାନ, ତେଲ୍ ଇଆଡ଼େ ତତି ସାରଲାନ। ଇଆଡ଼େ ପକେଇଦେମା ବେସାର ଟିକେ। ତାର୍ ସାଙ୍ଗେ ଦେଇଦେମା ଦୁଇଟା ଶୁଖା ଲଙ୍କା। ତାନେ ଦେଇଦେମା ଓଇ ପିଆଜ ଟିକେ। ତାର୍ ସାଙ୍ଗେ ଦେଇଦେମା ଲେସୁନ୍ ଟିକେ। ଭଲସେ ହେବା ତକ୍ ଟିକେ ୱେଟ୍ କରିଦେମା, ଲାଲ୍ ହେଇଯିବାର ତକ୍। ଦେଖ, ଏଇଟା ପୁରୀ ଛନା ହଉଛି, ଯେନ୍ଟା କି ଆମେ ଦେଶୀ କୁକୁଡ଼ା ସାଙ୍ଗେ ଖାଇମୁ ପୁରୀ ଆଉ ଦେଶୀ ଝୋଳ। କେନ୍ତା ଟେଷ୍ଟ ଲାଗ୍ବା କି ଆଜି? ଇ କଥା ଗୁଡ଼ାକ ଅଲଗା ନାଇଁ ହେ, ଗୋଟେ ଖୁସି ଆଉ। रुको जरा, सबर करो। ଦେଖ, କମ୍ କମ୍ ହେଇ ଆସଲାନ ଲାଲ୍। ଦେଖ, ଉଲିଟା ଲାଲ୍ ହେଇଗଲାନ ପୁରା। ଏବେ ଆମେ ଏଥିରେ ଦେମା। ଦେଖ, ଏଟା ଆମର ପିଆଜଟା ହେଟା ହେଇଗଲାନ, ଲାଲ୍ ହେଇଗଲାନ ପୁରା, ପୁରା ହେଇଗଲାନ ଲାଲ୍। ଏନେ ଆମେ ଦେଇଦେମା, ମାଂସଟାକେ ରୁକିଦେମା ଏନେ। ତାପରେ ମାଂସ ଟିକେ ଘାଣ୍ଟି ଦେମା। ଭଲସେ ମିକ୍ସ କରିଦେମା ତାକେ। ଦେଶୀ କୁକୁଡ଼ା। 2 ମିନିଟ୍ ଆମେ ଘାଣ୍ଟି ସାରିଲା ପରେ ତାରପରେ ଆମେ ହଳଦୀ ଦେଇଦେମା ଟିକେ, ଯେନ୍ଟା କି ହଳଦୀ ଦେଲେ ଆମର ଏଇ ଅଇଁଠାଟା ପଲେଇ ଯିବା, ଅଇଁଠା ବାସ୍ନାଟା ଯେନ୍। ବେଶୀ ନାଇଁ, ଆଉ ଚାମଚ ଦେମା ଟିକେ। ଆଉ ଟିକେ ଦେଇଦେମା। ତାରପରେ ଘାଣ୍ଟି ଦେମା। ତାପରେ ମିକ୍ସ କରିଦେମା ଭଲସେ, ଯେନ୍ଟା କି ସବୁଆଡ଼େ ତାର ମିକ୍ସ ହେଇପାରବା, ଲାଗିପାରବା। ଆଉ ଟିକେ ହଳଦୀ ଦେଇଦେମା। ତାରପରେ ଆମେ କାଣା କର୍ମା, ଥାଲିକେ ଢାଲି ଦେମା। ଦେଖ, 2-3 ମିନିଟ୍ ବସି ସାରିଲା ପରେ ଟିକେ ଥାଲିକେ ଆମେ ଘିଚି ଦେମା। ତାରପରେ ଆମେ କାଣା କର୍ମା କି ଟମାଟୋକେ ଟିକେ ଦେଇଦେମା। ତାର ଉପରେ ଲୁଣ ଦେଖିପାରୁଥିବେ। ଭଲସେ ମିକ୍ସ କରିଦେମା ଏଟାକେ। ଭଲସେ ମିକ୍ସ କରି ସାରଲା ପରେ ଫେର୍ ଥରେ ଆମେ ଥାଲିକେ ଢାପି ଦେମା। ଦେଖ, 4-5 ମିନିଟ୍ ହେଲା ପରେ ଥାଲିକେ ଟିକେ ଅଲଗେଇ ଦେମା। ଆଉ ତାରପରେ ତାକେ ଟିକେ ଘାଣ୍ଟି ଦେମା, ମିକ୍ସ କରିଦେମା ଟିକେ ଭଲସେ। କି ବାସନା! ତାରପରେ କାଣା କର୍ମା ଆମେ? ଅଦା ପେଷ୍ଟ ଯେନ୍ତା ହେସି, ତାହାକେ ଏଛେନ୍ ଦେଇଦେମା ଏଟାକେ ବସ୍। ଦେଇଦେମା। ଦେଇ ସାରଲା ପରେ ଟିକେ ମିକ୍ସ କରିଦେମା ଭଲସେ। ତାର ସାଙ୍ଗେ ଦେଇଦେମା ଆମର ଇଟା ନନଭେଜ୍ ମସଲା, ନନଭେଜ୍। ନନଭେଜ୍ ମସଲା ଦେଇ ସାରଲା ପରେ ଭଲସେ ଏଟାକେ ବି ମିକ୍ସ କରିନେମା। ତାରପରେ କାଣା କର୍ମା କି, ଫିର୍ ଥାଲିକେ ଢାପି ଦେମା। ଭଏସ୍‌ରେ କ୍ଲିୟର ନାଇଁ ଆସବା ବୋଲିକିରି। अरे, कहना क्या चाहते हो? ଏଟା ଏନ୍ତା ମାଇକ୍ ଏନ୍ତା ଅଛନ୍, ମାଇକ୍ ତାର୍ ମାନେ ଆଡ଼ଜଷ୍ଟ କରିକି କହେମା। ଦେଖୁନ୍, ହେଇଗଲା ନା 5 ମିନିଟ୍। ଦେଖିବା ଏବେ ତାକୁ କାଢ଼ିକି କେନ୍ତି ହେଇଛି ଯେ। କି ଖୁସବୁ, ଖୁସବୁ ତ ପୁରା ଘାୟଲା କରିଦେବ। ତାରପରେ ଦେଇଦେମା ଆମେ ଚିକେନ୍ ମସଲା, ଯେନ୍ଟାକି ଆମର୍ ଏଭରେଷ୍ଟ। ତାରପରେ ଥାଲିକେ ଆଉ 2 ମିନିଟ୍ ଢାପି ଦେବା, ଢାଙ୍କୁଡ଼ି ଦେଇଦେବା। 2-3 ମିନିଟ୍ ହେଇଗଲା ପରେ ତାକୁ କାଢ଼ିଦେବା ଥାଲିକୁ। ଆଉ ତାକୁ ପୁଣି ଥରେ ଘାଣ୍ଟି ଦେବା। ଟିକେ ଘାଣ୍ଟି ଦେବା ନା, ଆଉ ନ ଘାଣ୍ଟିଲେ ହବ? ତାପରେ ଦେଖିବା ଏର ଟେଷ୍ଟ କେମିତି ଅଛି। ଦେଖିପାରୁଥିବେ। କେମିତି ଅଛି? ତାପରେ ଏଇଟାକୁ ଆମେ ଟିକେ କାଢ଼ିବା ଖାଇବା ପାଇଁ। ଦେଖିବା ତାର ଟେଷ୍ଟ କେମିତି ଅଛି ଆଉ। ଦେଖ, ଏଇଟା ଯୋଉଟା ଏବେ ଆମେ, ଦେଖ, ଏଇଟା ଯୋଉଟା ଆମେ ଏବେ ଟେଷ୍ଟ କରି କହିବି କି କେମିତି ଲାଗୁଛି। ଦେଖିପାରୁଥିବେ ସାଙ୍ଗମାନେ, ଏଇଟା ଏବେ ଆମେ ଟେଷ୍ଟ କରି କହିବି କି କେମିତି ଲାଗୁଛି। ଦେଖ, କେମିତି ଦିଶୁଛି ଦେଖ। ଏଇଟା ଆମେ ଖାଇକି କହିବି ଯେ କେମିତି ଲାଗୁଛି। रुको जरा, सबर करो, बोला धक्का मुक्की नहीं करने का, आराम से लेने का। ସୁପର, ଏକ ନମ୍ବର। ଆଉ ଗୋଟେ ପିସ୍ ଖାଇଦେବା। ହା ହା ହା, କି ଟେଷ୍ଟ! मजा नहीं आ रहा है। ଏ ଯିଏ ବି ଖାଇବ ନା ମୋ ହାତ ରନ୍ଧା, ମୋ କଥା ଭାବୁଥିବ ଆଜି ରାତି ସାରା। ଆଉ ଗୋଟେ ଖାଇଦେବା। କ୍ୱାଲିଟି, ମୁଁ ଯେମିତି କହିଛି, ଲେସୁନ ଗୋଟେ ଖାଇଦେବା। ମୁଁ ଯେମିତି ରାନ୍ଧିଛି ସେମିତି ଯଦି ରାନ୍ଧିବେ ତ ଟେଷ୍ଟ ଯଦି ନ ଆସିଲା ଭାଇ, ମୋତେ କମେଣ୍ଟରେ କହିବେ, ହେଲା। ଆଉ ଯଦି ମୋ ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ ଲାଗିଛି, ତାହେଲେ ଭିଡ଼ିଓ ଗୋଟେ ଲାଇକ୍, ସେୟାର ଆଉ କମେଣ୍ଟ କରିବେ, ଆଉ ସବସ୍କ୍ରାଇବ୍ କରି ବେଲ୍ ଆଇକନ୍କୁ କ୍ଲିକ୍ କରି ଅଲ୍ ନୋଟିଫିକେସନ୍ରେ କ୍ଲିକ୍ କରିଦେବେ। ଗୋଟେ ପ୍ୟାରା ସା କମେଣ୍ଟ ଦେବେ, ଯେନ୍ଟାକି ମୋତେ ବହୁତ ଭଲ ଲାଗ୍ବା ଯେ ଗୋଟେ ଭିଡ଼ିଓଟା ବନେଇଛେ ବୋଲିକି ଯେନ୍ଟାକି। ଗଲା ବେଳକୁ ଆଉ ଗୋଟେ ପିସ୍ ଖାଇଦେବା। ଦେଖ। I got broads in the quality ମାନିବାକୁ ପଡ଼ିବ।